ትንቢተ ሐጌ ነቢይ ምዕራፍ 2። ወበሳብዕ ወርኅ አመ ሰዱሱ ለጽልመት ነበበ እግዚአብሔር በእደ ሐጌ ነቢይ ወይቤሎ፦ በሎ ለዘሩባቤል ወልደ ሰላትያል ዘሕዝበ ይሁዳ ወለዮሴዕ ወልደ ዮሴዴቅ ካህን ዐቢይ ወለኵሎሙ እለ ተርፉ ሕዝብ ወይቤ፦ መኑ እምኔክሙ ዘርእዮ ለዝንቱ ቤት ትርሲቶ ዘትካት? ወእፎ ትሬእይዎ ይእዜ አንትሙ ከመ ዘኢሀሎ ቅድሜክሙ? ወይእዜኒ ጽናዕ ዘሩባቤል ይቤ እግዚአብሔር ወይጽናዕ ዮሴዕ ወልደ ዮሴዴቅ ካህን ዐቢይ ወይጽንዑ አሕዛበ ምድር ይቤ እግዚአብሔር ወይግበሩ ወአነ ምስሌክሙ ሀሎኩ ይቤ እግዚአብሔር ዘኵሎ ይመልክ ወመንፈስየ ይቀውም ማእከሌክሙ። ተአመኑ ከመዝ ይቤ እግዚአብሔር ዘኵሎ ይመልክ። ዓዲ ምዕረ አነ አድለቀልቃ ለሰማይ ወለምድር ለባሕር ወለየብስ ወአድለቀልቆሙ ለኵሎሙ አሕዛብ ወአመጽኦሙ ድኅሬሆሙ ለኵሎሙ አሕዛብ ወእመልኦ ለዝንቱ ቤት ትርሲቶ ዘቀዳሚ ይቤ እግዚአብሔር ዘኵሎ ይመልክ። ዚአየ ውእቱ ወርቅ ወብሩር ይቤ እግዚአብሔር ዘኵሎ ይመልክ። ወይኄይስ ትርሲቱ ለዝንቱ ቤት ዘደኃሪ እምዘቀዳሚ ይቤ እግዚአብሔር ዘኵሎ ይመልክ። ወእሁብ ሰላመ ለዝንቱ ብሔር ይቤ እግዚአብሔር ዘኵሎ ይመልክ ወሰላመ ለኵላ ነፍስ እንተ ትትጌበር። ወይትነሣእ ዝንቱ ሕዝብ አመ ተሱዕ ለጽልመት አመ 24 ለታስዕ ወርኅ። ወበካልእ ዓመተ መንግሥቱ ለዳርዮስ ኮነ ቃለ እግዚአብሔር ኀበ ሐጌ ነቢይ ወይቤሎ፦ ከመዝ ይቤ እግዚአብሔር ዘኵሎ ይመልክ፦ ተሰአሎሙአ ለካህናቲከ ሕገ ወበሎሙ፦ እመአ ለከፎ በዘፈረ ልብሱ እመሂ ኅብስት ወእመሂ ወይን ወእመሂ ብሱል ዘኮነ እምእክል ወእመሂ እምቅብእ ቅዱስ ኢይትቄደስኑ? ወይቤሉ ካህናት ይትቄደስ። ወይቤሎሙ መልአክ ሐጌ፦ እመሰኬ ለከፎ ርኩስ ወስዑበ ነፍስ እምዝንቱ ኵሉ ኢይረኵስኑ? ወይቤሉ ካህናት ይረኵስአ። ወይቤሎሙ ሐጌ መልአክ፦ ከማሁኬ ዝንቱ ሕዝብ ወነገድ በቅድሜየ ይቤ እግዚአብሔር ወከማሁ ኵሉ ግብረ እደዊሆሙ ወኵሉ ዘቀርቦሙ ይረኵስ በእንተ ዘተርፎሙ። ወበጽባሕ ይሣቀዩ ቅድመ ሕማሞሙ ወይጸልእዎሙ ለእለ ይጌሥጽዎሙ በአናቅጽ። ወይእዜኒ ሐልዩ በልብክሙ ዘእምቅድመ ቀዳሚት ዕለት ወዘእምቅድሜሃ ዘእንበለ ያንብሩ እብነ ዲበ እብን ውስተ ቤተ እግዚአብሔር። መኑ አንትሙ እመ ትዘርኡ 20 ሰገመ ወተአትዉ 10 ሰገመ ወትበውኡ ኀበ ምክያድ ትቀድሑ 50 ጻሕበ ወትቀድሑ 20። ቀሠፍኩክሙ በአባር ወበበረድ በኵሉ ተግባረ እደዊክሙ ወኢነሳሕክሙ ወኢተመየጥክሙ ኀቤየ ይቤ እግዚአብሔር ዘኵሎ ይመልክ። ሐልዩ በልብክሙ ዘእምቅድመ ቀዳሚት ዕለት ወዘእምድኅሬሃ ዘእምአመ 24 ለታስዕ ወርኅ ዘእምአመ ሣረሩ ቤተ እግዚአብሔር ተዘከርዎ በልብክሙ። ወትሬእዩ በውስተ ምክያድ እክለ ወወይነ ወበለሰ ወሮማነ ወዘይተ ወኵሎ ዕፀ ዘይፈሪ እባርክ እምዮም። ወኮነ ቃለ እግዚአብሔር በዳግም ኀበ ሐጌ ነቢይ አመ ተሱዕ ለጽልመት አመ 24 ለታስዕ ወርኅ። ወይቤሎ እግዚአብሔር ለመልአክ፦ በሎ ለዘሩባቤል ወልደ ሰላትያል ዘእምሕዝበ ይሁዳ፦ ናሁ አድለቀልቃ ለሰማይ ወለምድር ለባሕር ወለየብስ ወእገፈትር መናብርተ ነገሥት ወእገፈትር ሰረገላ ወመስተጽዕናነ ወይወርዱ መስተጽዕናን በአፍራሲሆሙ ምስለ አስይፍቲሆሙ ኀበ ቢጾሙ ይእተ አሚረ ይቤ እግዚአብሔር ዘኵሎ ይመልክ። ወእነሥአከ ዘሩባቤል ወልደ ሰላትያል ወእሬስየከ ከመ ማዕተብ ውስተ እደ የማን እስመ ኪያከ ኀረይኩ አነ ይቤ እግዚአብሔር ዘኵሎ ይመልክ። ተፈጸመ ትንቢተ ሐጌ ነቢይ። ወስብሐት ለእግዚአብሔር ለዓለመ ዓለም አሜን።